ܐܕܫܐ ܐܚܪܝܐ ܡܢ ܐܕܫܐ ܕthermometer ܝܐܡܪܝ ܠܗ thermometer ܡܣܓܠܢܐ، ܐܘ ܝܐܡܪܝ ܠܗ thermograph. ܐܘܐ thermometer ܚܕ ܠܦ ܡܢ ܡܕܐ ܩܕܡ ܠܗ ܐܢ ܐܪܒܥܐ ܐܚܪ̈ܢܐ، ܗܘ ܕܠܝܬܐ ܟܠ ܟܘܟܠܬܐ ܐܘ ܕܚܡܝܡܘܬܐ، ܠܐ ܥܠ زئبق ܘܠܐ ܥܠ ܟܘܚܠܐ، ܐܠܐ ܬܟܠ ܥܠ قطعة ܚܦܪܝܐ ܩܫܬܢܝܐ ܕܐܣܟܝܡܐ. ܦܪܫܐ ܚܕ ܚܘܬܗ ܣܦܝܩܐ ܟܘܒܝܐ. Thermometer ܡܣܓܠܢܐ ܠܐ ܬܟܠ ܟܘܟܠܬܐ ܕܚܡܝܡܘܬܐ ܠزئبق ܘܠܟܘܚܠܐ، ܐܠܐ ܬܟܠ ܥܠ ܚܕ قطعة ܚܦܪܝܐ، قطعة معدنية ܝܥܢܝ، ܗܘܝܐ ܩܫܬܢܝܐ ܕܐܣܟܝܡܐ، مقوس. ܢܦܪܝ ܐܘ ܟܪܡܫܝ ܠܦܘܬ ܫܘܚܠܦܐ ܕܚܡܝܡܘܬܐ. ܐܝܐ قطعة ܢܦܪܐ ܐܘ ܡܟܪܡܫܐ، ܝܥܢܝ ܒܬܪ انفراج ܦܬܚܬܐ ܦܬܚܐ، ܐܘ ܡܟܪܡܫܐ ܠܦܘܬ ܫܘܚܠܦܐ ܕܚܡܝܡܘܬܐ ܕܐܗܪ. ܪܫ ܪܒ ܚܡܝܡܘܬܐ ܕܐܗܪ، ܥܒܪܐ ܢܦܪܢܬܐ ܐܘ ܟܪܡܫܬܐ ܓܘܗ. ܩܝܡܝ ܚܕܟܡܐ ܡܪܡܢ̈ܐ ܒܥܘܦܦܐ ܕܙܘܥܐ، قطعة ܚܦܪܝܐ. ܐܝܬ ܚܕܟܡܐ ܡܪܡܢ̈ܐ، ܚܕܟܡܐ روافع، ܝܥܒܕܝ ܥܘܦܦܐ ܕܙܘܥܐ ܕܐܝܐ قطعة، ܝܥܢܝ مضاعفة حركة ܕܝܗ، ܘܡܫܢܝܬܐ ܒܐܘܪܚܐ ܕܡܚܘܝܢܐ. ܡܫܢܝ ܠܗ ܒܚܕ مؤشر، ܒܚܕ ܡܚܘܝܢܐ. ܐܘ ܡܚܘܝܢܐ ܫܠܡ ܒܩܢܝܐ. ܐܘܐ ܐܕܝ ܒܚܙܝܐ ܠܐܟܐ. ܦܫܩܚ ܠܗ ܠܕܐܟܝ ܕܝܠܗ ܟܘ ܐܣܟܝܡܐ ܕ11. ܐܘܐ ܚܦܪܐ ܩܫܬܢܝܐ. ܚܦܪܐ ܩܫܬܢܝܐ ܕܐܣܟܝܡܐ. ܥܒܪܐ ܓܘܗ ܢܦܪܬܐ ܐܘ ܟܪܡܫܬܐ ܦܘܫ ܚܪܒܐ ܟܚܕܪ ܚܡܝܡܘܬܐ. ܐܝܬ ܚܕܟܡܐ ܡܪܡܢ̈ܐ، ܚܕܟܡܐ ܡܪܡܢ̈ܐ ܐܝ ܡܪܡܝ ܠܗ، ܝܥܢܝ ܙܘܥܐ ܕܝܗ، ܕܐܘܐ قطعة، ܕܐܘܐ قطعة، ܐܝ ܡܥܦܦܝ ܠܗ، ܡܫܢܝ ܠܗ ܒܐܘܪܚܐ ܕܡܚܘܝܢܐ، ܐܘܐ ܝܠܗ ܡܚܘܝܢܐ. ܫܠܡ ܒܩܢܝܐ. ܒܩܢܝܐ، ܓܝܫ ܣܛܘܢܐ، ܦܪܬܠ ܚܕܪ ܢܘܫܗ ܝܘܡܐܝܬ ܐܘ ܫܒܘܥܐܝܬ. ܐܘܐ ܝܠܗ ܣܛܘܢܐ ܕܝ ܚܕܪ ܚܕܪ ܢܘܫܗ. ܦܐܫ ܠܝܦܐ ܐܠܗ ܢܘܪܐ ܡܢ ܘܪܩܐ. ܐܘܐ ܣܛܘܢܐ ܗܘ ܘܪܩܐ ܝܠܗ، ܘܪܩܐ ܒܝܢܝܐ، ورق بياني ܝܠܗ. ܐܗܐ ܡܨܝܢܬܐ ܝܠܗ ܪܫܡܬܐ ܙܘܥܐ ܕقطعة ܚܦܪܝܐ ܒܐܣܟܝܡܐ ܕܚܛܐ ܕܝܕܥܬܐ ܠܐ ܡܛܟܣܐ. ܝܕܥܬܐ ܠܐ ܡܛܟܣܐ. ܛܦܣܢ ܫܘܚܠܦܐ ܝܘܡܝܐ ܘܚܡܝܡܘܬܐ، ܚܡܝܡܘܬܢܝܐ ܐܘ ܫܒܘܥܝܐ. ܗܕܟ ܐܘܐ ܡܚܘܝܢܐ ܝܠܗ ܒܩܢܝܐ، ܕܐܟܝ ܒܚܙܝܐ ܠܐܟܐ، ܐܗܘ ܡܣܓܠ ܕܪܓܐ ܕܚܡܝܡܘܬܐ، ܪܝܡܬܐ ܘܣܚܬܐ، ܠܦܘܬ ܚܕܪܬܐ ܕܝ ܚܕܪ ܐܘܐ ܣܛܘܢܐ، ܠܦܘܬ ܡܗܐ ܕܐܘܐ قطعة، ܕܐܘܐ قطعة ܚܦܪܝܐ ܕܝܠܗ ܩܫܬܢܝܐ، ܕܝ ܒܪܐ ܓܘܗ ܢܦܪܬܐ ܘܟܪܡܫܬܐ ܕܐܟܝ ܕܐܡܪܝ. ܘܗܕܟ ܒܬ ܡܣܓܠܢ ܕܪܓܐ ܕܚܡܝܡܘܬܐ، ܐܝ ܓܘܓ ܒܐܘܪܚܐ، ܐܝ ܟܬܒ ܐܘܪܚܐ ܕܝܕܥܬܐ ܠܐ ܡܛܟܣܐ، خط بياني ܠܐ ܗܘܐ ܡܛܟܣܐ، ܠܐ ܗܘܐ منظم. ܐܘܐ ܪܝܡܬܐ ܘܨܠܝܬܐ ܕܝܗ ܐܝ ܡܒܝܢ ܠܢ ܫܘܚܠܦܐ ܕܝܘܡܝܐ ܕܚܡܝܡܘܬܐ ܐܘ ܫܒܘܥܝܐ ܗܘܐ، ܐܡܐ ܝܘܡܝܐ ܐܘ ܫܒܘܥܝܐ. ܐܘܐ ܝܗܘܐ ܟܠ ܡܐ ܕܝܠܗ ܐܣܝܪܐ ܟܘ ܐܕܫܐ ܕthermometer، ܒܬ ܐܙܠܚ ܠܡܨܥܝܐ ܕܕܪܓܐ ܕܚܡܝܡܘܬܐ. ܝܕܘܥܐ ܕܡܘܙܓܐ ܡܦܠܚܝ ܡܨܥܝܬܐ ܕܕܪܓܐ ܕܚܡܝܡܘܬܐ ܠܟܠ ܫܘܦܐ ܡܢ ܫܘܬܚܐ ܕܐܪܥܐ. ܐܝܟ ܫܒܝܠܐ ܕܪܫܬܐ ܕܐܝܟܢܝܘܬܐ ܡܘܙܓܝܐ. ܐܝ ܫܩܠܝ ܡܨܥܝܬܐ، متوسط، ܠܟܠ ܕܘܟܬܐ، ܠܟܠ ܫܘܦܐ ܡܢ ܫܘܦܐ ܫܘܬܚܐ ܕܐܪܥܐ، ܬܕ ܕܪܫܝ ܐܝܟܢܝܘܬܐ ܡܘܙܓܝܐ ܒܝ ܕܘ ܒܘ ܫܘܦܐ. ܐܝܬ ܡܢܝܗܝ ܐܪܒܥܐ ܐܕܫ̈ܐ ܪ̈ܫܝܐ، ܐܪܒܥܐ ܐܕܫ̈ܐ ܕܡܨܥܝܐ ܕܕܪܓܐ ܕܚܡܝܡܘܬܐ. ܫܩܠܚ ܡܢܕܝ ܩܕܡܝܐ ܡܨܥܝܐ ܝܘܡܝܐ، ܟܠ ܝܘܡ. ܦܐܫ ܫܩܝܠܐ ܡܨܥܝܐ ܝܘܡܝܐ ܠܟܠ ܝܘܡܐ ܒܟܦܫܬܐ ܕܕܪܓܐ ܕܚܡܝܡܘܬܐ ܒ6 ܩܕܡܬܐ ܚܕ، 2 ܒܬܪ ܛܗܪܐ، ܘܓܘ 8 ܒܪܡܫܐ. ܬܠܬܐ ܓܗ̈ܐ، 6 ܘ2 ܘ8. ܘܦܠܚܬܐ ܕܦܠܛܐ ܕܟܢܘܫܝܐ ܥܠ ܬܠܬܐ. ܒܬܪ ܡܐ ܫܩܠܝ ܠܗܝ ܐܢܐ ܕܪܓܐ ܕܐܢ ܬܠܬܐ ܓܗ̈ܐ، ܦܠܓܝ ܠܗܝ ܠܬܠܬܐ، تقسيم ثلاثة. ܘܡܠܝܐ، ܚܕ ܓܗܐ ܡܠܝܐ، ܚܕܟܡܐ ܓܗ̈ܐ ܟܦܫܬܐ ܕܬܪܝ ܕܪ̈ܓܐ ܕܚܡܝܡܘܬܐ، ܒܣ ܫܩܠܝ ܕܪܓܐ ܕܚܡܝܡܘܬܐ ܪܒܐ ܘܙܥܘܪܐ، ܘܦܠܚܬܐ ܠܬܪܝ، ܦܠܚܬܐ ܕܦܠܛܐ ܠناتج ܦܠܝ ܠܬܪܝ. ܡܢܕܝ ܕܬܪܝ، ܐܘ ܡܨܥܝܐ ܕܬܪܝ ܝܠܗ ܝܪܚܝܐ. ܦܐܫ ܫܩܝܠܐ ܦܠܚܬܐ ܕܟܘܢܫܐ ܡܨܥܝܬ̈ܐ ܝܘܡܝ̈ܐ ܠܟܠ ܝܪܚܐ ܥܠ ܡܢܝܢܐ ܕܝܘܡ̈ܐ. ܡܓܡܥܝ ܠܗ ܟܠܝܗܝ، ܡܟܦܫܝ ܠܗ ܟܠܝܗܝ ܟܠܝܬ̈ܐ ܕܪܓܐ ܕܚܡܝܡܘܬܐ ܕܝܘܡܐ ܟܠܝܗܝ، 30 ܝܘܡܢ̈ܐ ܡܓܡܥܝ ܠܗ. ܘܗܕܟ ܒܬ ܡܦܠܓܝ ܠܗ ܐܘ ܟܘܢܫܐ ܥܠ ܡܢܝܢܐ ܕܝܘܡܢ̈ܐ ܕܝܗ، ܘܗܕܟ ܒܬ ܡܦܠܛܝ ܡܨܥܐ ܝܪܚܝܐ. ܐܠܐ ܡܨܥܐ ܫܢܬܝܐ ܦܐܫ ܫܩܝܠܐ ܦܠܚܬܐ ܕܟܘܢܫܐ ܕܡܨܥܝܬ̈ܐ ܝܪ̈ܚܝܐ ܥܠ 12. ܐܡܐ ܒܬ ܫܩܠܝ ܟܠܗ 12 ܝܪ̈ܚܐ، ܡܨܥܝܬ̈ܐ ܕܪܓܐ ܕܚܡܝܡܘܬܐ 12 ܝܪ̈ܚܐ، ܐܘ ܚܕܟܡܐ ܓܗ̈ܐ ܡܠܝܐ ܒܟܦܫܐ ܕܡܨܥܐ ܕܚܡܝܡܐ ܕܝܪ̈ܚܐ ܘܡܨܥܐ ܕܩܪܝܪܝ. ܫܩܠܝ ܐܘ ܝܪܚܐ ܩܪܝܪܐ ܘܝܪܚܐ ܚܡܝܡܐ ܒܠܚܘܕ، ܘܒܬ ܦܠܓܝ ܠܗ ܥܠ ܬܪܝ. ܐܢܐ ܦܠܛܐ، النتائج ܒܬ ܦܠܓܝ ܠܗ ܥܠ ܬܪܝ. ܐܝܬ ܡܨܥܐ ܐܚܪܝܐ ܐܡܪܝ ܠܗ ܡܨܥܐ ܓܘܢܝܐ، ܦܐܫ ܫܩܝܠܐ ܦܠܚܬܐ ܕܟܘܢܫܐ ܕܡܨܥܝܬ̈ܐ ܥܠ ܡܢܝܢܝܗܝ. ܟܠ ܐܢܐ ܟܘܝܪ̈ܐ ܕܟܡ ܫܩܠܚ ܠܗ، ܒܬ ܫܩܠܝ ܠܗ ܘܒܬ ܦܠܓܝ ܠܗ ܥܠ ܡܢܝܢܝܗܝ. ܟܡܐ ܗܘܐ ܡܢܝܢܐ ܕܐܢܐ ܡܨܥܝܬ̈ܐ ܦܝܫ ܠܗ ܟܝܠܐ. ܘܗܕܟ ܒܬ ܡܦܠܛܝ ܡܨܥܐ ܓܘܢܝܐ. ܡܨܥܐ ܓܘܢܝܐ ܠܟܠ ܝܘܡܐ ܗܘܐ ܦܠܚܬܐ ܕܕܪܓܐ ܕܚܡܝܡܘܬܐ ܕܐܗܐ ܝܘܡܐ ܥܠ ܡܢܝܢܐ ܕܓܗ̈ܐ ܦܝܫ ܠܗ ܫܩܝܠܐ ܓܘܗ ܐܢܐ ܕܪ̈ܓܐ. ܡܨܥܐ ܓܘܢܝܐ ܠܟܠ ܝܘܡܐ ܝܠܗ ܦܠܚܬܐ ܕܕܪܓܐ ܕܚܡܝܡܘܬܐ ܕܗܘ ܝܘܡܐ ܕܟܡ ܫܩܠܝ ܠܗ ܥܠ ܡܢܝܢܐ ܕܟܡܐ ܓܗ̈ܐ ܫܩܠ ܠܗ، ܬܠܬܐ، ܐܪܒܥܐ، ܬܡܢܝܐ ܓܗ̈ܐ، ܠܦܘܬ ܡܢܝܢܐ ܕܓܗ̈ܐ. ܘܡܨܥܐ ܓܘܢܝܐ ܠܟܠ ܝܪܚܐ، ܗܘ ܠܟܠ ܝܘܡܐ، ܐܠܐ ܠܟܠ ܝܪܚܐ ܗܘܐ ܦܠܚܬܐ ܕܟܘܢܫܐ ܕܡܨܥܝܬ̈ܐ ܕܐܗܐ ܝܪܚܐ ܥܠ ܡܢܝܢܐ ܕܓܗ̈ܐ. ܟܡܐ ܓܗ̈ܐ ܒܝܪܚܐ ܦܝܫ ܠܗ ܟܝܠܐ ܕܪܓܐ ܕܚܡܝܡܘܬܐ، ܦܝܫ ܠܗ ܫܩܝܠܐ ܓܘܗ ܐܢܐ ܡܨܥܝܬ̈ܐ. ܠܦܘܬ ܟܡܐ ܓܗ̈ܐ ܦܝܫ ܠܗ ܫܩܝܠܐ ܒܗܘ ܝܪܚܐ، ܦܝܫ ܠܗ ܟܝܠܐ ܕܪܓܐ ܕܚܡܝܡܘܬܐ. ܘܐܟ ܗܘܐ ܗܘܐ ܡܨܥܐ ܓܘܢܝܐ ܫܢܬܝܐ، ܦܠܚܬܐ ܕܡܨܥܝܬ̈ܐ ܕܫܢ̈ܐ ܦܝܫ ܠܗ ܫܩܝܠܐ ܓܘܗ ܡܨܥܝܬ̈ܐ ܥܠ ܡܢܝܢܝܗܝ. ܘܗܕܟ نفس بالنسبة ܠܫܢܬܐ، ܫܩܠܝ ܠܗ ܡܨܥܝܬ̈ܐ ܕܫܢ̈ܐ، متوسطات السنين، ܕܦܝܫ ܠܗ ܫܩܝܠܐ ܟܡܐ ܫܢ̈ܐ، ܦܝܫ ܠܗ ܫܩܝܠܐ ܡܨܥܝܬ̈ܐ ܕܪܓܐ ܕܚܡܝܡܘܬܐ. ܘܗܕܟ ܒܬ ܦܠܓܝ ܠܗ ܥܠ ܡܢܝܢܝܗܝ. ܦܝܫܐ ܝܠܗ ܚܙܝܬܐ ܕܡܨܥܐ ܓܘܢܝܐ ܗܘܐ ܡܫܘܚܬܐ ܕܐܟܝ ܡܚܒܝܐ ܡܨܥܝܬ̈ܐ ܢܩܦܢ̈ܐ ܕܝܘܡܐ ܐܘ ܝܪܚܐ ܐܘ ܫܢܬܐ. إذن ܠܐܟܐ ܡܨܥܐ ܓܘܢܝܐ ܝܠܗ ܐܘ ܡܫܘܚܬܐ، ܝܠܗ ܐܘ مقياس ܕܥܒܕܝ ܓܘܗ ܦܚܡܘܬܐ ܓܘ ܡܨܥܝܬ̈ܐ ܢܩܦܢ̈ܐ، يعني متوسطات اللاحقة ܗܘܐ ܕܝܘܡܐ ܝܢ ܕܝܪܚܐ ܝܢ ܫܢܬܐ. ܐܝܬ ܚܕܐ ܡܚܫܚܬܐ ܐܚܪܬܐ، ܦܝܫܐ ܩܪܝܬܐ ܪܘܚܐ ܕܚܡܝܡܘܬܐ. ܡܝܕܥ ܡܐ ܝܠܗ ܪܘܚܐ ܕܚܡܝܡܘܬܐ؟ ܝܠܗ ܦܘܪܫܢܐ، الفرق بين ܥܠܝ ܕܪܓܐ ܕܚܡܝܡܘܬܐ وبين ܟܘܦܝܗܝ. ܐܘ ܝܠܗ ܦܘܪܫܢܐ بين ܥܠܝ ܕܪܓܐ ܕܚܡܝܡܘܬܐ وبين ܟܘܦܝܗܝ. ܘܝܠܗ ܡܥܠ ܐܕܫ̈ܐ، ܐܕܫܐ ܩܕܡܝܐ ܝܠܗ ܪܘܚܐ ܕܚܡܝܡܘܬܐ ܝܘܡܝܐ. ܝܠܗ ܦܘܪܫܢܐ ܒܝܢ ܥܠܝܐ ܕܕܪܓܐ ܕܚܡܝܡܘܬܐ ܦܝܫ ܠܗ ܡܣܘܓܠܐ ܡܬܚܐ ܕܝܘܡܐ ܘܒܝܢ ܟܘܦܐ ܕܕܪܓܐ ܕܚܡܝܡܘܬܐ ܦܝܫ ܠܗ ܡܣܘܓܠܐ ܡܬܚܐ. ܒܚܕ ܝܘܡܐ ܐܝܡܐ ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ، ܐܝܡܐ ܗܘܐ ܕܪܓܐ ܕܚܡܝܡܘܬܐ ܟܘܦܬܐ. ܒܝܢܬܝܗܝ، ܐܘ ܦܘܪܫܢܐ ܒܝܢܬܝܗܝ ܟܡܐ ܝܠܗ. ܐܝܬܢ ܕܬܪܝ ܪܘܚܐ ܕܚܡܝܡܘܬܐ ܫܢܬܝܐ، ܝܠܗ ܦܘܪܫܢܐ ܒܝܢ ܡܨܥܐ ܕܕܪܓܐ ܕܚܡܝܡܘܬܐ ܕܚܡܝܡܐ ܝܪܚܝܐ ܘܒܝܢ ܡܨܥܐ ܕܕܪܓܐ ܕܚܡܝܡܘܬܐ ܕܩܪܝܪܐ ܝܪܚܝܐ. ܫܩܠܝ ܚܕ ܡܨܥܐ ܕܬܪܝ ܝܪ̈ܚܐ، ܩܪܝܪܐ ܘܚܡܝܡܐ ܒܫܢܬܐ. ܫܩܠܝ ܒܝܢܬܝܗܝ ܟܡܐ ܝܠܗ. مثلا ܓܠܘܙܐ ܟܡܐ ܝܠܗ ܐܟܐ، ܘܐܟܐ ܟܡܐ ܝܠܗ ܕܪܓܐ ܕܚܡܝܡܘܬܐ ܥܠܝܬܐ، 40، 50، ܘܗܕܟ ܫܩܠܝ ܦܘܪܫܢܐ ܒܝܢܬܝܗܝ. ܦܐܫ ܚܙܝܐ ܥܠ ܪܘܚܐ ܕܚܡܝܡܘܬܐ ܚܕܟܡܐ ܢܘܩܙ̈ܐ ܕܝܠܗ ܒܐܬܝܐ. ܡܢܕܝ ܩܕܡܝܐ، ܪܘܚܐ ܕܚܡܝܡܘܬܐ ܗܘܐ ܟܘܝܠܐ ܙܥܘܪܐ ܥܠ ܝܡܐ ܘܦܢܝܬܐ ܡܪ̈ܙܢܐ ܡܢ ܝܒܫܐ ܫܒܒܐ ܐܠܗ. فإذن ܠܐܟܐ ܗܡ ܐܝܒܢ ܕܥܒܕܚ تعليل، علل. ܪܘܚܐ ܕܚܡܝܡܘܬܐ ܗܘܐ ܟܘܝܠܐ ܙܥܘܪܐ ܥܠ ܝܡܐ ܘܦܢܝܬܐ ܡܪ̈ܙܢܐ ܡܢ ܝܒܫܐ ܫܒܒܐ ܐܠܗ، ܐܠܐ ܗܘܐ ܓܘܪܐ ܓܘ ܝܒܝܫܬܐ، ܓܘ ܕܝܒܝܫܬܐ. ܦܘܢܝܐ ܐܘܐ. ܐܗܐ ܒܗܝ ܡܝܐ ܩܢܝ ܚܡܝܡܘܬܐ ܕܙܗܪܝܪܐ ܫܡܫܐ ܒܢܝܚܘܬܐ، ܐܦ ܬܠܩܝ ܠܗ ܒܢܝܚܘܬܐ. ܐܠܐ ܝܒܫܐ ܩܢܐ ܠܗ ܒܣܘܪܗܒܐ، ܡܬܠܩ ܠܗ ܒܣܘܪܗܒܐ. ܐܘܐ ܦܘܢܝܐ ܠܐܟܐ. ܬܡܐ ܝܠܗ ܟܘܝܠܐ ܕܝܗ ܙܥܘܪܐ ܥܠ ܝܡܐ ܘܦܢܝܬܐ ܡܪ̈ܙܢܐ ܡܢ ܝܒܫܐ، ܐܠܐ ܓܘܪܐ ܝܠܗ ܓܘ ܝܒܝܫܬܐ. ܡܢ ܣܒܒ ܡܝܐ ܟܐ ܩܢܝ ܚܡܝܡܘܬܐ ܙܗܪܝܪ̈ܐ ܒܢܝܚܘܬܐ، ܡܛܠܩܝ ܠܗ ܒܢܝܚܘܬܐ. ܢܝܚܐ ܢܝܚܐ ܟܐ ܫܩܠܐ، ܢܝܚܐ ܢܝܚܐ ܟܐ ܛܠܩܐ ܠܗ. ܐܠܐ ܝܘܫܦ ܗܦܟܐ ܠܗ. ܒܣܘܪܗܒܐ ܟܐ ܩܢܝܐ ܚܡܝܡܘܬܐ ܘܒܣܘܪܗܒܐ ܟܐ ܡܛܠܩܐ ܠܗ. ܕܬܪܝ، ܪܘܚܐ ܕܚܡܝܡܘܬܐ ܗܘܐ ܓܘ ܝܠ̈ܐ ܙܥܘܪ̈ܐ ܓܒ ܚܘܕܪܐ ܕܚܛ ܫܪܝܘܬܐ، خط الاستواء. ܘܙܝܕ ܒܨܘܒܐ ܕܡܢܗ ܓܪܒܝܐܝܬ ܐܘ ܬܝܡܢܐܝܬ ܣܒܒ ܬܪܝ ܗܘܐ ܩܘܛܒ̈ܐ، ܕܘܟܢ̈ܐ ܩܪܝܪ̈ܐ. ܕܘܟܢܐ ܕܫܪܝܘܬܐ، ܕܩܘܠܘܬܐ، ܟܐ ܗܘܐ ܙܥܘܪܐ ܓܒ ܚܛ ܕܫܪܝܘܬܐ، 0. ܐܠܐ ܙܝܕ ܒܨܘܒܐ ܕܡܢܗ ܕܐܢ ܗܘܐ ܓܪܒܝܐ، ܩܘܛܒܐ ܓܪܒܝܐ ܐܘ ܬܝܡܢܝܐ، ܣܒܒ ܬܪܝ ܗܘܐ ܩܘܛܒ̈ܐ. تمام. ܡܣܒܒ ܐܘܐ ܡܬܥܠܝܠܐ ܝܠܗ ܒܐܡܪܚ علل، ܦܘܢܝܐ، ܐܘܐ، ܒܗܝ ܚܘܕܪܐ ܕܚܛ ܫܪܝܘܬܐ ܗܘܐ ܒܟܠ ܝܘܡܐ ܘܟܠ ܠܝܠܐ ܫܘܝܐ. ܟܠ ܠܝܠܐ ܘܟܠ ܝܘܡܐ ܗܘܐ ܫܘܝܐ ܪܘܚܐ ܕܚܡܝܡܘܬܐ. ܐܠܐ ܙܘܝܬܐ ܕܥܒܕܝ ܙܗܪܝܪ̈ܐ ܠܫܡܫܐ ܗܘܐ ܥܡܘܕܝܐ ܐܘ ܕܡܘܬ ܥܡܘܕܝܐ. ܙܘܝܬܐ ܕܥܒܕܝ ܠܗ ܙܗܪܝܪ̈ܐ ܠܫܡܫܐ، زوايا ܙܗܪܝܪ̈ܐ ܠܫܡܫܐ، ܗܘܐ ܐܡܐ ܥܡܘܕܝܐ ܐܘ ܕܡܘܬ ܥܡܘܕܝܐ. ܘܠܐ ܦܐܫ ܦܘܪܫܢܐ ܒܝܢܬܗ ܒܝܢ ܟܠ ܝܘܡܐ ܡܢ ܝܘܡܢ̈ܐ ܕܫܢܬܐ ܥܠ 5.23، 23.5، غلطة، غلط ܝܠܗ ܕܟܝܪܐ ܝܠܗ ܝܐ. 23.5 ܕܪܓܐ ܐܡܝ̈ܐ. 23.5. ܝܥܢܝ ܟܠܗ ܫܢܬܐ، ܫܬܘܐ ܘܩܝܛܐ، ܬܪܝܘܬܐ ܘܪܒܝܥܐ، ܠܐ ܦܐܫ ܦܘܪܫܢܐ ܒܝܢܬܝܗܝ ܐܢ ܗܘܐ ܥܡܘܕܝܐ ܐܘ ܕܡܘܬ ܥܡܘܕܝܐ. ܐܟܐ ܓܘ ܦܢܝܬܐ ܕܚܘܕܪܐ ܕܫܪܝܘܬܐ ܠܐ ܙܝܕ ܡܢ 23.5، 23 ܘܦܠܓܐ ܕܪܓܐ ܐܡܝ̈ܐ. ܕܐܟܝ ܕܐܡܪܢ ܣܒܒ ܝܠܗ ܫܘܝܐ ܬܡܐ. ܟܠ ܝܘܡܐ ܟܐ ܗܘܐ ܪܘܚܐ ܕܚܡܝܡܘܬܐ ܫܘܝܐ. ܐܠܐ ܪܚܩܬܐ ܡܢ ܚܘܕܪܐ ܕܚܛ ܫܪܝܘܬܐ، ܣܒܒ ܚܕ ܡܢ ܕܐܢܝ ܩܘܛܒ̈ܐ، ܐܢ ܕܝܠܗ ܓܪܒܝܐ ܬܝܡܢܐ، ܡܥܒܕ ܦܘܪܫܢܐ ܒܝܢ ܝܘܪܟܐ ܕܝܘܡܐ ܘܝܘܪܟܐ ܕܠܝܠܐ. ܕܐܟܝ ܥܒܕ ܦܘܪܫܢܐ؟ ܙܝܕ ܒܐܩܡܐ ܕܩܝܛܐ ܘܟܪܐ ܒܐܩܡܐ ܕܣܬܘܐ. ܪܘܚܐ ܕܚܡܝܡܘܬܐ، ܐܢ ܪܚܩܬܐ ܡܢ ܚܛ ܫܪܝܘܬܐ، ܣܒܒ ܩܘܛܒܐ ܓܪܒܝܐ ܬܝܡܢܝܐ، ܟܐ ܒܪܐ ܦܘܪܫܢܐ ܒܝܢ ܝܘܪܟܐ ܕܝܘܡܐ ܘܝܘܪܟܐ ܕܠܝܠܐ، ܠܐ ܦܝܫܝ ܫܘܝܐ. ܙܝܕ ܒܐܩܡܐ ܕܩܝܛܐ، ܪܘܚܐ ܕܚܡܝܡܘܬܐ ܙܝܕ، ܒܪܝ ܡܬܝܚܘܬܐ ܓܘܗ، ܘܟܐ ܟܪܐ، ܡܟܪܡܫ ܒܐܩܡܐ ܕܣܬܘܐ. ܐܠܐ ܟܪܐ ܗܘ ܐܚܪܢܐ ܒܩܝܛܐ ܘܙܝܕ ܒܣܬܘܐ. ܗܕܟ ܝܠܗ ܟܐ ܒܪܐ ܓܘ ܦܢܝܬܐ ܩܘܛܒܝܐ ܕܐܟܝ ܐܡܪܢ، ܝܥܢܝ ܗܘܐ ܒܗܦܟܐ، ܐܢ ܕܝܠܗ ܩܘܛܒܐ ܓܪܒܝܝܐ ܘܐܢ ܕܝܠܗ ܬܝܡܢܝܐ. ܗܕܟܐ ܟܐ ܒܪܐ ܒܗܦܟܐ. ܟܪܐ ܗܘ ܐܚܪܢܐ ܒܩܝܛܐ ܘܙܝܕ ܒܣܬܘܐ. ܐܠܐ ܙܘܝܬܐ ܕܥܒܕܝ ܠܗ ܙܗܪܝܪ̈ܐ ܠܫܡܫܐ ܚܙܝܐ ܦܘܪܫܢܐ ܒܝܢܬܗ ܡܢ 23.5 ܡܛܐ ܠ90. ܝܥܢܝ ܪܒܐ ܫܘܚܠܦܐ ܟܐ ܒܪܐ ܒܝܢܬܗ. ܦܘܪܫܢܐ ܒܝܢܬܗ ܡܢ 23 point ܘܦܠܓܐ، point 5، ܡܛܐ ܗܠ 90 ܕܪܓܐ ܐܡܝ̈ܐ. ܐܟܐ ܕܐܟܝ ܐܡܪܢ، ܣܒܒ ܩܘܛܒܐ ܓܪܒܝܝܐ ܘܬܝܡܢܝܐ. ܘܐܬܚ ܠܐܝܟܢܝܘܬܐ، ܐܝܟܢܝܘܬܐ ܝܘܡܝܬܐ ܕܪܓܐ ܕܚܡܝܡܘܬܐ. ܕܐܟܝ ܗܘܝܐ ܕܪܓܐ ܕܚܡܝܡܘܬܐ ܝܘܡܐܝܬ؟ ܗܘܝܐ ܚܡܝܡܘܬܐ ܡܬܚܐ ܕܚܕ ܝܘܡܐ ܠܐ ܡܛܟܣܐ. ܠܐ ܗܘܝܐ ܡܛܟܣܬܐ. ܫܡܗܐ ܒܐܢܝ ܕܝܠܝܬ̈ܐ ܕܐܬܝ، ܒܐܢܝ ܢܘܩܙ̈ܐ. ܡܢܕܝ ܩܕܡܝܐ، ܕܪܓܐ ܕܚܡܝܡܘܬܐ ܗܘܐ ܡܬܚܐ ܕܝܘܡܐ ܠܥܠ ܡܢܝܗܝ ܡܬܚܐ ܕܠܝܠܐ. ܗܠܒܬ، أكيد، ܒܝܘܡܐ ܒܘܫ ܗܘܐ ܪܡܢܐ ܡܢ ܗܘܐ ܒܠܝܠܐ. ܐܘ ܬܥܠܠ. ܐܟܐ ܒܕ ܐܬܚ ܫܩܠܚ تعليل ܓܘܗ. ܕܥܪ ܥܠܬܐ ܦܘܢܝܐ، ܐܝܐ. ܕܥܪ ܥܠܬܐ ܕܐܝܐ ܡܣܒܒ ܫܡܫܐ ܗܘܝܐ ܢܝܚܬܐ ܡܬܚܐ ܕܝܘܡܐ، ܐܠܐ ܗܘܝܐ ܓܢܝܬܐ ܡܬܚܐ ܕܠܝܠܐ. ܝܥܢܝ ܐܟܐ ܫܡܫܐ ܗܘܝܐ ܙܪܩܬܐ، ܢܝܚܬܐ ܡܬܚܐ ܕܝܘܡܐ، ܡܢ ܗܕܟ ܗܘܝܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܒܝܘܡܐ. ܐܠܐ ܗܘܝܐ ܓܢܝܬܐ ܡܬܚܐ ܕܠܝܠܐ، ܡܢ ܗܕܟ ܗܘܝܐ ܟܘܦܬܐ. ܕܬܪܝ، ܕܪܓܐ ܕܚܡܝܡܘܬܐ ܥܕܢܐ ܕܛܗܪܐ، ܓܪܫܐ ܚܕ ܚܘܬܗ، وقت الظهر، ܟܐ ܗܘܝܐ ܠܥܠ ܡܢܗ ܩܕܡܬܐ. ܗܘܝܐ ܒܘܫ ܡܢ، ܝܥܢܝ ܪܡܛܝ ܗܘܝܐ ܒܘܫ ܡܢ ܕܝܠܗ ܩܕܡܬܐ، ܐܘ ܕܢܚܬܐ، ܐܘ ܒܪܡܫܐ. ܟܘ ܓܢܝܬܐ. ܥܕܢܐ ܕܛܗܪܐ، ܩܠ ܓܘܕ ܝܘܡ ܠܐܟܐ، ܟܐ ܗܘܝܐ ܒܘܫ ܥܠ، ܒܘܫ ܠܥܠ ܡܢܗ، ܒܘܫ ܪܡܬܐ ܟܐ ܗܘܝܐ ܕܪܓܐ ܕܚܡܝܡܘܬܐ ܡܢ ܡܐ ܕܝܠܗ ܒܩܕܡܬܐ ܓܘ ܕܢܚܬܐ ܐܘ ܒܪܡܫܐ ܓܘ ܓܢܝܬܐ. ܦܘܢܝܐ، ܐܘ تعليل. ܬܡܐ ܗܘܝܐ ܕܪܓܐ ܕܚܡܝܡܘܬܐ ܒܥܕܢܐ ܕܛܗܪܐ ܠܥܠ ܡܢܗ ܒܩܕܡܬܐ ܓܘ ܕܢܚܬܐ ܐܘ ܒܪܡܫܐ. ܦܘܢܝܐ ܐܟܐ. ܒܗܝ ܙܗܪܝܪܐ ܫܡܫܐ ܒܥܕܢܐ ܕܛܗܪܐ ܗܘܐ ܥܡܘܕܝܐ ܐܘ ܕܡܘܬ ܥܡܘܕܝܐ. ܐܠܐ ܗܘܐ ܒܩܕܡܬܐ ܐܘ ܒܪܡܫܐ ܓܢܝܐ، ܓܢܝܬܐ ܓܘܪܬܐ. ܡܢ ܗܕܟ ܒܝܘܡܐ ܗܘܐ ܥܡܘܕܝܐ ܐܘ ܕܡܘܬ ܥܡܘܕܝܐ ܒܛܗܪܐ. ܐܠܐ ܒܩܕܡܬܐ ܐܘ ܒܪܡܫܐ ܗܘܐ ܓܢܝܐ ܪܒܐ. ܕܬܠܬܐ. ܗܘܐ ܥܠܝܐ ܕܪܓܐ ܕܚܡܝܡܘܬܐ ܒܡܬܚܐ ܕܝܘܡܐ ܒܝܢ ܫܥܬܐ 2 ܘ3 ܒܬܪ ܛܗܪܐ ܣܬܘܐ. ܓܪܫܐ ܚܕ ܚܘܬܗ. ܒܝܢ 2 ܘ3 ܒܬܪ ܛܗܪܐ ܒܣܬܘܐ، ܥܠܝܐ ܕܪܓܐ ܕܚܡܝܡܘܬܐ ܒܡܬܚܐ ܕܝܘܡܐ ܓܘ ܣܬܘܐ، ܟܐ ܗܘܐ ܒܝܢ ܫܥܬܐ 2 ܘ3. ܐܠܐ ܒܩܝܛܐ ܟܐ ܗܘܐ ܒܝܢ ܫܥܬܐ ܬܠܝܬܝܬܐ ܘܪܒܝܥܝܬܐ. ܒܣܬܘܐ، ܒܝܢ ܫܥܬܐ 2 ܘ3 ܒܬܪ ܛܗܪܐ ܒܣܬܘܐ. ܠܐ ܡܢܫܚ. ܒܝܢ ܫܥܬܐ ܬܠܝܬܝܬܐ ܘܪܒܝܥܝܬܐ ܒܬܪ ܛܗܪܐ، ܐܟܐ ܗܘܐ ܠܗ ܡܘܢܫܝܬܐ، ܡܙܝܕܚ ܠܗ ܩܝܛܐ، ܩܝܛܐ، ܩܝܛܐ. ܚܕܐ ܓܗܐ ܐܚܪܬܐ ܒܬܢܢ ܠܗ. ܕܪܓܐ ܕܚܡܝܡܘܬܐ ܒܡܬܚܐ ܕܝܘܡܐ، ܒܝܘܡܐ، ܗܘܐ ܥܠܝܐ ܒܝܢ ܫܥܬܐ 2 ܘ3 ܒܬܪ ܛܗܪܐ ܓܘ ܣܬܘܐ. ܘܓܘ ܩܝܛܐ ܒܝܢ ܫܥܬܐ 3 ܘ4 ܒܬܪ ܛܗܪܐ. ܩܝܛܐ، ܡܙܝܕܚ ܠܗ ܐܟܐ ܠܡܘܢܫܝܬܐ. ܓܘ ܩܝܛܐ ܒܝܢ 3 ܘ4. ܗܡ ܗܘ تعليل. ܦܘܢܝܐ، ܐܗܐ، ܒܗܝ ܡܐ ܕܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ، ܗܘܐ ܒܐܗܐ ܥܕܢܐ ܫܘܝܐ ܥܡ ܟܘܝܠܐ ܕܛܠܩ ܠܗ ܡܢܗ ܒܙܠܓܢܬܐ. ܬܡܐ ܗܕܟܐ ܟܐ ܒܪܝܐ، ܡܣܒܒ ܡܐ ܕܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ، ܓܘ ܕܐܝܐ ܥܕܢܐ، ܐܢ ܕܝܠܗ ܡܐ ܒܝܢ 2 ܘ3 ܒܣܬܘܐ، ܐܢ ܕܝܠܗ 3 ܘ4 ܩܝܛܐ، ܒܐܝܐ ܥܕܢܐ ܟܐ ܫܘܐ ܥܡ ܟܘܝܠܐ ܕܛܠܩ ܠܗ ܡܢܗ ܒܙܠܓܢܬܐ. ܒܐܝ ܥܕܢܐ ܡܫܪܐ ܒܬܠܩܐ ܠܗ ܐܘܪܚܐ ܕܙܠܓܢܬܐ، ܣܥܪܢܬܐ ܙܠܓܢܬܐ. ܐܟܐ ܟܐ ܒܪܐ ܫܘܝܘܬܐ، ܫܘܝܘܬܐ ܒܝܢ 2 ܘ3، ܒܝܢ 3 ܘ4. ܝܥܢܝ ܩܝܛܐ ܘܣܬܘܐ ܗܕܟܐ. ܢܘܩܙܐ ܕܐܪܒܥܐ. ܗܘܐ ܟܘܦܐ ܗܡ ܗܘ ܥܠܠ ܝܠܗ. ܟܠ ܚܕ ܒܥܠܠ. ܗܘܐ ܟܘܦܐ ܕܪܓܐ ܕܚܡܝܡܘܬܐ ܒܡܬܚܐ ܕܝܘܡܐ ܒܩܕܡܬܐ ܒܟܪܬܐ. ܐܗܐ ܦܘܢܝܐ، ܗܝ ܚܡܝܡܘܬܐ ܕܩܢܐ ܫܬܚܐ ܕܐܪܥܐ ܡܢ ܙܗܪܝܪܐ ܫܡܫܐ ܒܡܬܚܐ ܕܝܘܡܐ ܛܠܩ ܠܗ ܢܝܚܐܝܬ ܒܡܬܚܐ ܕܠܝܠܐ. ܬܡܐ ܒܩܕܡܬܐ ܒܟܪܬܐ، ܟܐ ܗܘܝܐ ܕܪܓܐ ܕܚܡܝܡܘܬܐ ܪܒܐ ܟܘܦܬܐ ܠܐܟܐ، ܒܗܘ ܡܬܚܐ. ܡܣܒܒ ܚܡܝܡܘܬܐ ܕܟܡ ܩܢܐ ܗܘܐ ܠܗ ܫܬܚܐ ܕܐܪܥܐ ܡܢ ܙܗܪܝܪܐ ܫܡܫܐ ܒܡܬܚܐ ܕܝܘܡܐ ܕܩܕܡ ܡܢܗ، ܛܠܩ ܠܗ ܢܝܚܐܝܬ ܒܡܬܚܐ ܕܠܝܠܐ. ܒܠܝܠܐ ܡܫܪܐ ܒܛܠܩܐ. ܡܢ ܕܓܢܝܬܐ ܕܫܡܫܐ، ܡܫܪܐ ܒܛܠܩܐ ܢܝܚܐܝܬ. ܘܛܠܩܬܐ ܕܚܡܝܡܘܬܐ ܐܡܢܐ ܝܬ تستمر ܗܠ ܕܡܛܝܐ ܩܪܩܦܬܐ ܕܝܗ ܐܝܡܢ؟ ܒܩܕܡܬܐ. ܒܬ ܦܝܫܐ ܬܡܐ صفر، ܟܠܗ ܚܡܝܡܘܬܐ ܒܬ ܛܠܩܐ. ܩܕܡ ܕܥܠܝ ܚܕܐ ܓܗܐ ܐܚܪܬܐ ܕܪܓܐ ܕܚܡܝܡܘܬܐ ܠܪܝܡܬܐ ܓܘ ܕܢܚܬܐ ܕܫܡܫܐ. ܐܝܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܐܝܡܢ ܗܘܝܐ؟ ܒܩܕܡܬܐ ܒܟܪܬܐ. ܬܡܐ ܡܣܒܒ ܚܡܝܡܘܬܐ ܕܟܡ ܩܢܐ ܗܘܐ ܠܗ ܫܬܚܐ ܕܐܪܥܐ ܡܢ ܙܗܪܝܪܐ ܫܡܫܐ ܩܕܡ ܝܘܡܐ، ܒܡܬܚܐ ܕܝܘܡܐ، ܟܡ ܛܠܩ ܠܗ ܢܝܚܐܝܬ ܒܡܬܚܐ ܕܠܝܠܐ. ܝܥܢܝ ܡܢ ܕܐܟܝ ܐܡܪܢ، ܡܢ ܫܪܝܐ ܓܢܝܐ ܫܡܫܐ، ܒܬ ܛܠܩ ܠܗ ܫܬܚܐ ܕܐܪܥܐ ܚܡܝܡܘܬܐ ܢܝܚܐ ܢܝܚܐ. ܘܐܡܢܐ ܐܝܐ ܛܠܩܬܐ تستمر، يستمر فقدان حرارة ܗܠ ܕܡܛܝܐ ܩܪܩܦܬܐ ܕܝܗ ܕܝܠܗ ܩܕܡܬܐ. ܘܡܫܪܝ ܚܝܢ، ܡܫܪܝ ܚܕܐ ܓܗܐ ܐܚܪܬܐ ܕܥܪܝ ܕܪܓܐ ܕܚܡܝܡܘܬܐ ܒܪܝܡܐ ܡܢ ܫܪܝܬܐ ܕܢܚܬܐ ܕܫܡܫܐ. ܐܝܡܢ ܕܐܡܪܚ ܦܘܫܩܐ ܐܚܪܢܐ، ܡܦܫܩܚ ܠܗ ܐܢܐ ܟܠܝܗܝ. ܫܪܐ ܫܬܚܐ ܕܐܪܥܐ ܒܩܕܡܬܐ ܓܘ ܕܢܚܬܐ ܕܫܡܫܐ ܒܩܢܝܬܐ ܕܚܡܝܡܘܬܐ ܡܢ ܙܗܪܝܪܐ ܫܡܫܐ ܕܡܟܣܝ ܠܗ. ܐܟܐ ܡܢ ܕܢܚܬܐ ܕܫܡܫܐ ܒܩܕܡܬܐ، ܡܫܪܐ ܙܗܪܝܪܐ ܫܡܫܐ ܒܐܬܝܐ ܠܐܪܥܐ، ܘܗܕܟ ܫܪܐ ܫܬܚܐ ܕܐܪܥܐ ܩܢܝܐ ܕܚܡܝܡܘܬܐ. ܐܝܐ ܚܡܝܡܘܬܐ ܟܡ ܟܣܝܐ ܠܗ ܡܢ ܟܠܗ ܓܒܢ̈ܐ. ܡܫܚܢܝܬ̈ܐ ܒܣܗܡܐ ܡܢܗ. ܡܫܚܢܐ ܓܢܗ ܓܘ ܚܕܟܡܐ ܣܗܡܐ ܡܢ ܐܢܐ ܙܗܪ̈ܐ ܕܫܡܫܐ. ܚܕܟܡܐ ܐܚܪ̈ܢܐ ܙܠܓܐ ܣܗܡܐ ܐܚܪܢܐ ܠܪܩܝܥܐ ܒܪܝܐ. ܫܚܢܐ، ܟܡܐ ܫܚܢܐ ܓܢܗ، ܫܛܚܐ ܕܝܗ، ܟܠ ܡܢܕܝ ܕܐܝܬ ܐܠܗ، ܫܩܠ ܠܗ ܣܒܘܬ̈ܐ، ܘܣܗܡܐ ܐܚܪܢܐ ܡܢܗ ܙܠܓܢܗ ܠܪܩܝܥܐ ܒܪܝܐ. ܥܡ ܪܝܡܬܐ ܕܫܡܫܐ ܓܘ ܫܡܝܐ، ܒܕ ܣܩܐ ܫܡܫܐ، ܕܦܝܫܐ ܥܡܘܕܝܬܐ، ܫܪܐ ܕܪܓܐ ܕܚܡܝܡܘܬܐ ܒܪܝܡܬܐ. ܡܢ ܕܪܝܡܬܐ ܕܫܡܫܐ، ܗܕܟ ܒܕ ܪܝܡܐ ܕܪܓܐ ܕܚܡܝܡܘܬܐ ܒܪܝܡܬܐ. ܘܐܡܢܐ ܗܕܟܐ ܪܝܡܬܐ، ܟܡܐ ܕܟܘܝܪܐ ܕܩܢܐ ܠܗ ܫܘܬܚܐ ܕܐܪܥܐ ܡܢ ܚܡܝܡܘܬܐ ܕܫܡܫܐ، ܝܗܘܐ ܒܘܫ ܪܒܐ ܡܢ ܟܘܝܪܐ ܕܛܠܩ ܠܗ ܡܢܗ. ܒܐܘܐ ܡܬܚܐ، ܕܪܝܡܬܐ ܕܫܡܫܐ ܓܘ ܫܡܝܐ، ܟܡܐ ܕܪܝܡܐ ܓܘ ܫܡܝܐ، ܕܪܓܐ ܕܚܡܝܡܘܬܐ ܗܪ ܡܫܪܐ ܒܪܝܡܬܐ، ܘܐܝܐ ܪܝܡܬܐ ܗܪ ܒܐܡܢܐ ܟܡܐ ܕܟܘܝܪܐ ܕܩܢܐ ܠܗ ܡܢ ܚܡܝܡܘܬܐ ܕܫܘܬܚܐ ܕܐܪܥܐ ܕܗܘܐ ܒܘܫ ܪܒܐ ܝܠܗ ܡܢ ܟܘܝܪܐ ܕܛܠܩ ܠܗ ܡܢܗ ܒܙܠܓܢܬܐ. ܝܥܢܝ ܡܢܕܝ ܕܩܢܐ ܠܗ ܫܘܬܚܐ ܕܐܪܥܐ ܗܪ ܒܘܫ ܪܒܐ ܗܘܐ ܡܢ ܡܐ ܕܛܠܩ ܠܗ ܓܘ ܙܠܓܢܬܐ. ܥܕܢܐ ܕܛܗܪܐ. ܐܟܐ، ܒܠܓܘܕܝܘܡ، ܗܘܐ ܦܘܪܫܢܐ ܓܘܪܐ ܒܝܢ ܬܪܘܝ ܟܘܝܠ̈ܐ. ܝܥܢܝ ܟܘܝܠܐ ܕܫܩܠܐ ܕܚܡܝܡܘܬܐ ܘܟܘܝܠܐ ܕܛܠܩܐ ܕܚܡܝܡܘܬܐ. ܥܕܢܐ ܕܛܗܪܐ ܗܘܐ ܪܒܐ ܦܘܪܫܢܐ ܓܘܪܐ. ܐܠܐ ܒܬܪ ܛܗܪܐ، ܒܬܪ ܦܠܓܘܕܝܘܡ، ܐܝܡܢ ܫܪܝܐ، ܐܘ ܕܫܪܝ ܙܗܪܝܪ̈ܐ ܕܫܡܫܐ ܒܓܢܝܐ، ܨܘܒ ܐܘܦܩܐ، ܫܡܫܐ ܡܫܪܝܐ، ܕܐܟܝ ܕܟܐܡܪܚ ܠܗ، ܢܝܚܐ ܢܝܚܐ ܡܫܪܝܐ ܒܓܢܝܐ، ܦܘܪܫܢܐ ܒܝܢ ܬܪܘܝ ܟܘܝܠ̈ܐ ܫܪܐ ܒܨܪܐ. ܐܘ ܦܘܪܫܢܐ ܕܗܘܐ ܓܘܪܐ ܥܕܢܐ ܕܛܗܪܐ، ܒܬܪ ܛܗܪܐ ܒܫܪܐ ܒܨܪܐ. ܐܘ ܟܘܝܠܐ ܒܝܢ ܫܩܠܬܐ ܕܙܗܪܝܪ̈ܐ ܕܫܡܫܐ ܡܫܚܢܬܐ ܘܒܝܢ ܙܠܓܢܬܐ ܕܫܡܫܐ. ܐܠܐ ܟܘܝܠܐ ܩܢܝܐ ܗܪ ܒܐܡܢ ܩܐ ܚܕܐ ܥܕܢܐ ܪܒ ܡܢ ܟܘܝܠܐ ܛܠܝܩܐ. ܐܠܐ ܥܬܝܪ ܡܫܪܐ ܒܨܪܐ، ܐܠܐ ܦܝܫܐ ܝܠܗ ܟܘܝܠܐ ܕܝܠܗ ܩܢܝܐ ܡܢ ܙܗܪܝܪ̈ܐ ܕܫܡܫܐ ܡܢ ܚܡܝܡܘܬܐ، ܗܪ ܐܡܢ، يستمر، ܩܐ ܚܕܐ ܥܕܢܐ ܐܚܪܬܐ ܦܝܫܐ. ܗܘܐ ܒܘܫ ܪܒܐ ܗܪ ܡܢ ܟܘܝܠܐ ܛܠܝܩܐ. ܘܗܕܟ ܐܡܢ ܒܐܗܐ ܕܪܓܐ ܕܚܡܝܡܘܬܐ ܒܪܝܡܬܐ. ܕܪܓܐ ܕܚܡܝܡܘܬܐ ܗܪ ܒܪܝܡܬܐ ܝܠܗ ܗܫ. ܦܝܫܝ ܐܡܝܢܝ̈ܐ ܒܪܝܡܬܐ ܗܠ ܕܡܛܝ ܩܪܩܦܬܝܗܝ ܒܪܦܦܐ ܕܫܘܝ ܓܘܝܗܝ ܬܪܘܝ ܟܘܝܠ̈ܐ. ܐܝܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܗܪ ܦܝܫܐ ܐܡܝܢܬܐ ܗܠ ܕܡܛܝ ܠܩܪܩܦܬܝܗܝ، يصلون للذروة ܕܝܗ، ܘܐܝܡܢ ܟܘܕܝ ܪܦܦܐ ܕܫܘܝ ܓܘܝܗܝ ܬܪܘܝ ܟܘܝܠ̈ܐ. ܐܝܡܢ ܒܫܘܝ؟ ܚܙܝ ܒܝ ܡܫܬܐ ܕܐܟܝ ܐܡܝܪ ܗܘܐ ܠܢ. ܬܪܝ ܘܬܠܬܐ، ܬܠܬܐ ܘܐܪܒܥܐ. ܗܘܝܐ ܐܗܐ ܒܫܥܬܐ ܐܝܟ ܫܥܬܐ ܕܬܪܝ ܘܬܠܬܐ ܒܪܡܫܐ، ܟܘܕܝ ܡܬܚܐ ܐܝܟ ܚܕ ܫܘܝܐ ܕܪܓܐ ܕܚܡܝܡܘܬܐ ܒܪܡܫܐ. ܘܒܪܝܐ ܒܬܪ ܕܐܗܐ ܡܐ ܕܬܪܨ ܠܗ ܡܢ ܩܕܡܬܐ. ܒܪܡܫܐ ܐܝܐ ܗܘܝܐ ܗܕܟܐ. ܒܬܪ ܗܕܟ ܡܫܪܝܐ ܒܗܦܟܬ ܡܢ ܡܐ ܕܬܪܨ ܠܗ ܓܘ ܩܕܡܬܐ. ܕܐܟܝ؟ ܥܡ ܙܝܕܬܐ ܕܓܢܝܬܐ ܕܙܗܪܝܪ̈ܐ ܕܫܡܫܐ، ܐܚܢܢ ܝܘܚ ܡܚܟܝ ܕܐܗܐ ܒܥܨܪܬܐ، ܒܬܪ ܛܗܪܐ. ܥܡ ܙܝܕܬܐ ܕܓܢܝܬܐ ܕܙܗܪܝܪ̈ܐ ܕܫܡܫܐ، ܡܐ ܒܪܐ ܓܘ ܠܐܟܐ؟ ܐܟܐ ܒܪܝܐ ܒܗܦܟܐ ܡܢ ܡܐ ܬܪܨ ܗܘܐ ܠܗ ܕܗܘܐ ܩܕܡܬܐ. ܩܕܡܬܐ ܡܫܘܪܐ ܠܗ ܒܫܩܠܐ ܕܪܓܐ ܕܚܡܝܡܘܬܐ، ܫܩܠܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܒܪܝܡܐ ܢܝܚܐ ܢܝܚܐ. ܘܠܐ ܥܡ ܙܝܕܬܐ ܕܓܢܝܬܐ ܕܙܗܪܝܪ̈ܐ ܕܫܡܫܐ ܗܕܟ ܒܬ ܛܠܩܐ ܒܘܫ ܪܒܐ ܚܡܝܡܘܬܐ. ܘܠܦܘܬ ܕܐܗܐ ܫܪܝ ܕܪܓܐ ܕܚܡܝܡܘܬܐ ܒܒܨܪܐ. ܘܒܬܪ ܓܢܝܬܐ ܕܫܡܫܐ ܟܠܝܐ ܣܘܥܪܢܘܬܐ ܕܩܢܝܬܐ. ܚܠܨ ܠܗ ܣܘܥܪܢܘܬܐ ܕܩܢܝܬܐ ܕܚܡܝܡܘܬܐ. ܒܬܪ ܓܢܝܬܐ ܕܫܡܫܐ ܒܬ ܟܠܝܐ. ܡܫܪܝܐ ܣܘܥܪܢܘܬܐ ܕܛܠܩܬܐ. ܐܠܐ ܐܡܢ ܣܘܥܪܢܘܬܐ ܙܠܓܢܬܐ ܟܠܗ ܠܝܠܐ، ܙܠܓܢܬܐ، الإشعاع ܝܥܢܝ، ܒܗܪ ܒܐܡܢ ܟܠܗ ܠܝܠܐ، ܝܥܢܝ ܛܠܩܬܐ، ܙܠܓܢܬܐ ܝܠܗ ܛܠܩܬܐ ܕܚܡܝܡܘܬܐ. ܛܠܩܬܐ ܕܚܡܝܡܘܬܐ. ܒܕ ܡܫܪܝܐ، ܝܥܢܝ ܐܘ ܐܡܢ ܣܘܥܪܢܘܬܐ ܙܠܓܢܬܐ ܟܠܗ ܠܝܠܐ ܘܛܠܩܐ ܟܠܗ ܚܡܝܡܘܬܐ ܡܟܘܦܫܐ ܠܗ ܫܘܬܚܐ ܕܐܪܥܐ ܡܬܚܐ ܕܝܘܡܐ. ܟܠܗ ܝܘܡܐ ܗܘܝ ܡܟܦܘܫܐ ܫܘܬܚܐ ܕܐܪܥܐ ܚܡܝܡܘܬܐ. ܐܠܐ ܒܬܪ ܓܢܝܬܐ ܕܫܡܫܐ، ܣܘܥܪܢܘܬܐ ܕܩܢܝܬܐ، اكتساب، ܒܝܬ ܟܠܝܐ، ܟܠܝܐ. ܘܡܫܪܝ ܣܘܥܪܢܬܐ ܐܚܪܬܐ ܝܠܗ ܙܠܓܢܬܐ، ܝܥܢܝ ܒܬܪ ܓܢܝܬܐ ܕܫܡܫܐ. ܘܐܝ ܙܠܓܢܬܐ ܒܬ ܐܡܪܢ ܠܗ ܟܠܗ ܠܝܠܐ، ܒܬ ܡܛܠܩܐ ܠܗ ܟܠܗ ܚܡܝܡܘܬܐ. ܘܠܐܗܐ ܐܡܪܢ ܕܪܓܐ ܕܚܡܝܡܘܬܐ ܒܒܨܪܬܐ ܟܠܗ ܠܝܠܐ، ܗܠ ܕܡܛܝ ܠܩܪܩܦܬܝܗܝ ܩܕܡ ܕܢܚܬܐ ܕܫܡܫܐ، ܩܕܡܬܐ ܕܝܘܡܐ ܢܩܝܦܐ. ܗܕܟܐ ܝܗܘܐ، ܕܐܟܝ ܟܐܡܪܚ ܠܗ، ܐܝܟܢܝܘܬܐ ܝܘܡܝܬܐ ܕܪܓܐ ܕܚܡܝܡܘܬܐ. ܝܘܡܝܬܐ، ܟܠ ܝܘܡ ܗܕܟܐ ܝܗܘܝܐ ܢܩܝܦܘܬܐ، ܐܝܟܢܝܘܬܐ ܕܪܓܐ ܕܚܡܝܡܘܬܐ. ܗܕܟܐ ܓܘܓܐ. ܕܐܙܠܚ ܠܐܝܟܢܝܘܬܐ ܫܬܝܬܐ ܕܪܓܐ ܕܚܡܝܡܘܬܐ. ܐܢ ܩܝܡܐ ܕܚܙܐ ܝܠܘܦܐ ܒܥܝܪܩ ܒܘܬ ܫܘܚܠܦܝܬܐ ܕܚܡܝܡܘܬܐ ܒܫܘܚܠܦ̈ܐ ܕܐܬܝ. ܓܘ ܥܝܪܩ ܗܕܟܐ ܚܙܚ ܕܐܟܝ ܡܫܚܠܦܝ ܕܪܓܐ ܕܚܡܝܡܘܬܐ. ܐܡܬܢ ܥܠܠ ܫܘܪܝܐ، ܗܘ ܕܪܓܐ ܕܚܡܝܡܘܬܐ ܒܐܩܡܐ ܕܩܝܛܐ، ܒܘܫ ܥܠܝܐ ܡܢܗ ܒܐܩܡܐ ܕܣܬܘܐ. ܛܥܘܢܝܐ، ܐܗܐ ܠܬܪܝ ܥܠܬ̈ܐ، ܗܝ ܚܕܐ ܡܢܗ ܙܗܪܝܪ ܫܡܫܐ ܒܐܩܡܐ ܩܕܡܝܐ، ܝܥܢܝ ܕܩܝܛܐ، ܡܛܝ ܠܐܪܥܐ ܒܘܫ ܩܘܪܒܐ ܠܥܡܘܕܝܐ، ܐܠܐ ܡܛܝ ܒܐܩܡܐ ܐܚܪܢܐ ܒܣܬܘܐ ܗܘܐ ܓܢܝܐ. ܘܥܠܬܐ ܐܚܪܬܐ ܝܠܗ ܝܘܪܟܐ ܕܝܘܡܐ ܝܠܗ ܒܘܫ ܝܪܝܟܐ ܡܢ ܠܝܠܐ. ܬܡܐ ܐܩܡܐ ܕܩܝܛܐ ܕܪܓܐ ܕܚܡܝܡܘܬܐ ܓܘ ܥܝܪܩ ܒܘܫ ܪܒܐ ܝܠܗ ܡܢ ܐܩܡܐ ܕܣܬܘܐ. ܐܝܬܢ ܦܘܢܝܐ ܠܬܪܝ ܥܠܬ̈ܐ. ܡܢܕܝ ܩܕܡܝܐ، ܣܒܒ ܙܗܪܝܪ ܫܡܫܐ ܓܘ ܩܝܛܐ ܝܗܘܐ ܥܡܘܕܝܐ، ܐܠܐ ܒܐܩܡܐ ܕܣܬܘܐ ܝܗܘܐ ܓܢܝܐ. ܥܠܬܐ ܕܬܪܝ، ܣܒܒ ܝܘܪܟܐ ܕܝܘܡܐ ܒܘܫ ܝܪܝܟܐ ܝܠܗ ܡܢ ܠܝܠܐ. ܝܘܪܟܐ ܕܝܘܡܐ ܒܘܫ ܝܪܝܟܐ ܝܠܗ ܡܢ ܠܝܠܐ ܓܘ ܐܩܡܐ ܕܩܝܛܐ. ܕܬܪܝ، ܗܘ ܕܪܓܐ ܕܚܡܝܡܘܬܐ ܪܒܐ ܥܠܝܐ ܒܝܪܚܐ ܕܬܡܘܙ. ܐܢ ܕܪܓܐ ܕܚܡܝܡܘܬܐ ܒܘܫ ܥܠܝܐ ܝܗܘܐ ܒܝܪܚܐ ܕܬܡܘܙ ܥܠܠ. ܐܗܐ ܠܬܪܝ ܥܠܬ̈ܐ، ܚܕ ܡܢܝܗܝ ܙܗܪܝܪ ܫܡܫܐ ܗܘܐ ܩܘܪܒܐ ܡܢ ܐܝܟܢܝܘܬܐ ܥܡܘܕܝܬܐ، ܘܕܬܪܝ ܝܠܗ ܝܘܡܐ ܗܘܐ ܐܡܝܢܝܐ ܒܘܫ ܝܪܝܟܐ ܡܢ ܠܝܠܐ. ܬܡܘܙ ܝܠܗ ܒܘܫ ܚܡܝܡܐ ܕܝܪܚܐ ܓܘ ܥܝܪܩ. ܣܒܒ ܠܬܪܝ ܥܠܬ̈ܐ ܕܐܟܝ ܐܡܪܢ، ܙܗܪܝܪ ܫܡܫܐ ܗܘܐ ܗܪ ܥܡܘܕܝܐ، ܩܘܪܒܐ ܡܢ ܐܝܟܢܝܘܬܐ ܥܡܘܕܝܬܐ، ܘܕܬܪܝ ܝܘܡܐ ܝܠܗ ܗܪ ܐܡܝܢܐ ܝܠܗ ܒܘܫ ܝܪܝܟܐ ܡܢ ܠܝܠܐ. ܘܦܠܛܐ ܣܕܪܢ ܥܠܝܬܘܬܐ ܕܐܢܝ ܬܪܝ ܥܠܬ̈ܐ ܥܡ ܚܕܕܐ ܝܠܗ ܟܘܝܠܐ ܕܡܬܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ ܕܫܡܫܐ، ܐܡܝܢܐ ܝܠܗ ܪܒܐ ܡܢ ܟܘܝܠܐ ܕܡܛܠܩ ܠܗ ܡܢܗ ܙܠܓܢܬܐ. ܣܘܟܠܐ ܕܝܗ، معنى ܕܝܗ إنه، ܐܢܐ ܬܪܝ ܥܠܬ̈ܐ ܕܟܐ ܐܡܪܚ ܠܗܝ، ܟܘܝܠܐ ܕܡܬܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ ܒܘܫ ܪܒܐ ܗܪ ܗܘܐ ܡܢ ܡܐ ܕܡܛܠܩ ܠܗ ܒܙܠܓܢܬܐ. ܡܢ ܗܕܟ ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܒܝܪܚܐ ܕܬܡܘܙ. ܕܬܠܬܐ، ܒܨܘܪܐ ܕܕܪܓܐ ܕܚܡܝܡܘܬܐ ܝܗܘܐ ܒܝܪܚܐ ܕܟܢܘܢ ܬܪܝܢܐ، ܒܝܪܚܐ 1. ܟܢܘܢ ܬܪܝܢܐ. ܘܐܗܐ ܠܬܪܝ ܥܠܬ̈ܐ ܡܘ ܥܠܠ؟ ܙܗܪܝܪ ܕܫܡܫܐ ܗܘܐ ܕܝܢ ܓܢܝܐ ܒܕܪܓܐ ܓܘܪܐ. ܗܘܐ ܓܢܝܐ ܪܒܐ ܕܪܓܐ ܓܘܪܐ، مائل. ܥܠܬܐ ܕܬܪܝ ܝܠܗ ܝܘܡܐ ܗܘܐ ܒܘܫ ܟܪܝܐ ܪܒܐ ܡܢ ܠܝܠܐ. ܐܘܐ ܓܘ ܣܬܘܐ. ܕܪܓܐ ܕܚܡܝܡܘܬܐ ܟܘܦܬܐ ܪܒܐ، ܐܘ ܒܨܘܪܐ ܪܒܐ ܗܘܐ ܟܢܘܢ ܬܪܝܢܐ. ܠܬܪܝ ܥܠܬ̈ܐ، ܡܣܒܒ ܙܗܪܝܪ ܫܡܫܐ ܝܠܗ ܓܢܝܐ ܪܒܐ، ܘܥܠܬܐ ܕܬܪܝ ܝܘܡܐ ܗܘܐ ܒܘܫ ܟܪܝܐ ܡܢ ܠܝܠܐ. ܘنتيجة ܕܝܗ، ܦܠܛܐ ܕܣܕܪܢ ܥܠ ܕܐܢܝ ܬܪܝ ܥܠܬ̈ܐ ܡܐ ܗܘܐ؟ ܟܘܝܠܐ ܕܡܬܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ ܕܫܡܫܐ ܗܘܐ ܒܨܘܪܐ ܡܢܕܝ ܕܩܢܐ ܠܗ ܫܬܚܐ ܕܐܪܥܐ ܡܢ ܚܡܝܡܘܬܐ، ܓܘ ܕܐܘܐ ܝܪܚܐ ܗܘܐ ܒܨܘܪܐ ܡܢ ܟܘܝܠܐ ܡܛܠܩܐ ܡܢܗ ܒܙܠܓܢܬܐ. ܒܘܫ ܒܨܘܪܐ ܗܘܐ ܡܢ ܕܩܢܐ ܠܗ ܡܢ ܡܐ ܕܗܘܐ ܡܛܠܩܐ. ܐܪܒܥܐ، ܗܘܐ ܕܪܓܐ ܕܚܡܝܡܘܬܐ ܕܩܘܠܐ ܓܘ ܪܒܝܥܐ ܘܬܫܪܝܬܐ. ܓܘ ܪܒܝܥܐ ܘܬܫܪܝܬܐ ܐܟܐ ܐܝܬ ܩܘܠܘܬܐ ܗܡ ܥܠܠ، ܠܬܪܝ ܥܠܬ̈ܐ، ܚܕ ܡܢܝܗܝ ܝܠܗ ܙܗܪܝܪ ܫܡܫܐ ܡܛܝ ܫܬܚܐ ܕܐܪܥܐ ܒܙܘܝܬܐ ܕܩܘܠܬܐ، ܟܠܗ ܫܬܚܐ ܕܐܪܥܐ ܡܛܐ ܒܐܢܝ ܬܪܝ، ܪܒܝܥܐ ܘܬܫܪܝܬܐ ܒܐܢܝ ܬܪܝ ܐܩܡ̈ܐ. ܗܘܐ ܟܠ ܫܡܫܐ، ܙܗܪܝܪ ܫܡܫܐ ܡܛܐ ܠܟܠ ܫܬܚܐ ܕܐܪܥܐ ܒܚܕ ܙܘܝܬܐ ܕܩܘܠܬܐ ܗܘܐ. ܐܠܐ ܗܘܝܐ ܣܘܦܢܬܐ ܓܘ ܓܢܝܬܐ. ܗܘܝܐ ܣܘܦܢܬܐ، ܝܥܢܝ ܠܐ ܝܠܗ ܦܚܠܬܐ، ܠܐ ܝܠܗ ܣܘܦܢܬܐ ܓܘ ܓܢܝܬܐ، ܠܐ ܝܠܗ متطرفة ܓܘ ܓܢܝܬܐ ܕܝܗ، ܓܘ ميل ܕܝܗ، ܘܠܐ ܝܠܗ ܗܡ ܩܘܪܒܐ ܡܢ ܐܝܟܢܝܘܬܐ ܥܡܘܕܝܬܐ. ܝܥܢܝ ܗܘܝܐ ܕܩܘܠܐ، ܠܐ ܝܠܗ ܓܢܝܬܐ ܘܠܐ ܝܠܗ ܥܡܘܕܝܬܐ. ܗܘܝܐ ܕܩܘܠܬܐ. ܘܥܠܬܐ ܐܚܪܬܐ ܝܠܗ ܝܘܪܟܐ ܕܝܘܡܐ ܗܘܐ ܫܘܝܐ ܩܘܪܒܐܝܬ ܠܝܘܪܟܐ ܕܠܝܠܐ. ܝܘܪܟܐ ܕܠܝܠܐ ܘܝܘܡܐ ܗܘܐ ܫܘܝܐ ܓܘ ܪܒܝܥܐ ܘܬܫܪܝܬܐ.